ສະບາຍດີພີ່ນ້ອງໝົດສູ່ຜູ້ສູ່ຄົນ, ມື້ນີ້ອ້ນຊິມາຕອບຄອມເມັນເດີພີ່ນ້ອງເດີ, ຕອບຄອມເມັນເນາະ FC ທີ່ເພິ່ນຄອມເມັນມາເດີພີ່ນ້ອງເດີ. ອ້ນກໍຕຽມເຄື່ອງ ກະເປົາເຄື່ອງພີ່ນ້ອງ, ອ້ນເພິ່ນກຳລັງເຂົ້າມາເດີພີ່ນ້ອງເດີ, ແລ້ວຮຽບຮ້ອຍແລ້ວແຫຼະ. ຕຽມເຄື່ອງຕຽມຂອງແລ້ວແຫຼະ, ອ້ນເພິ່ນກຳລັງເຂົ້າມາ, ອ້ນນະກໍເລີຍວ່າ ຊິມາເຮັດຄລິບຕອບຄອມເມັນ FC ກ່ອນເນາະພີ່ນ້ອງເນາະ, ແລ້ວກໍຈັ່ງຊິເດີນທາງ ຊິໃຫ້ບ່າວເຕ້ນະໄປສົ່ງຢູ່ອັນຮ້ານເຈ້ຕິມເນາະພີ່ນ້ອງເນາະ. ຖ້າຢູ່ຮ້ານເຈ້ຕິມ ຖ້າເອື້ອຍມາ ແລ້ວກໍແມ່ນພາກັນເຂົ້າດ່ານເລີຍ ຂ້າມເລີຍ. ມາຕອບຄອມເມັນ FC ກ່ອນເດີເດີ. ມີ FC ເພິ່ນຄອມເມັນມາເນາະ, ເອົາອ່ານໂຕນີ້ເລີຍ. ຂໍຕິໜ່ອຍຄ່ະ ຮູ້ວ່ານ້ອງບອນໄມ່ສະບາຍ ທຳໄມພາບ່າວເຕ້ ທຳໄມໄມ່ພາບ່າວເຕ້ກັບໄປບ້ານກ່ອນຄະ ທັງທີ່ບ້ານບ່າວເຕ້ກໍໄມ່ໄກນີ້ ຍັງມົວທ່ຽວເນາະ. ພໍ່ແອນະເພິ່ນພາໄປຫາໝໍແລ້ວ, ໝໍກໍຈັດຢາໃຫ້ແລ້ວ. ຕອນນີ້ນ້ອງກໍອາການດີຂຶ້ນ, ນ້ອງຍັງກິນຢາຢູ່ເດີພີ່ນ້ອງເດີ, ກໍເລີຍບໍ່ໄດ້ອອກໄປ ເພາະວ່ານ້ອງກໍບໍ່ໄດ້ແມ່ນເປັນໄຂ້ແຮງ, ນ້ອງເປັນໄຂ້ຫວັດຄືກັນກັບອ້ນເປັນນີ້ແຫຼະ. ກໍເລີຍບໍ່ໄດ້ອອກໄປ. ອັນນີ້ເດີພີ່ນ້ອງເດີ, ອ້ນຊິຂໍຕອບເພິ່ນ. ອ້ນ ທຳໄມໄມ່ເອົານ້ອງບອນໄປຢູ່ມະຫາໄຊ? ອັນນີ້ອ້ນກໍເວົ້າຫຼາຍຄລິບແລ້ວເດີພີ່ນ້ອງ, ອ້ນເອົາໄປບໍ່ໄດ້ ເພາະວ່າທາງໂຮງຮຽນເພິ່ນບໍ່ຍ້າຍໃຫ້ເນາະ. ທີແລກອ້ນນັ້ນ ເຮືອນຊານນະ ອ້ນຊິອັດປະຕູໄວ້ພີ່ນ້ອງ, ອັດມ້ຽນເນາະ, ອັດແບບບໍ່ມີຄົນຢູ່ຫັ້ນນະ. ບາດນີ້ແຫຼະ ທາງໂຮງຮຽນນ້ອງບອນນະ ເພິ່ນບໍ່ຍ້າຍໃຫ້, ເພິ່ນບໍ່ຍ້າຍໃຫ້ ກໍເລີຍເອົາພໍ່ແອມາຢູ່ນຳອັນນ້ອງບອນ. ສ່ຳຊານ້ອງບອນປິດເທີມ ຫຼືວ່າສ່ຳຊານ້ອງບອນນະພັກໂຮງຮຽນ, ພັກໂຮງຮຽນແລ້ວ ແລ້ວກະພໍ່ແອຊິເອົານ້ອງບອນເມືອຢູ່ມະຫາໄຊນຳ ກະເອົາເມືອພີ່ນ້ອງ, ແຕ່ປະຕ່າງປະຕູເຮືອນຊານເຮົາກະອັດມ້ຽນຈັ່ງຊີ້ນະ. ຫຼືວ່າພັກປິດເທີມແລ້ວ ທາງແມ່ຈີດ ລູກຫຼານພັກໂຮງຮຽນແມ່ຈີດຊິລົງມາກະແລ້ວແຕ່ນະພີ່ນ້ອງເອີຍ, ແລ້ວແຕ່ເນາະພີ່ນ້ອງ. ແມ່ຈີດຊິລົງມາຢູ່ກະປ່ຽນກັບພໍ່ແອກະປ່ຽນເນາະພີ່ນ້ອງເນາະ, ເພາະວ່າໂຮງຮຽນນ້ອງບອນນະ ເພິ່ນຍັງບໍ່ໄດ້ປິດເທີມ ກະເລີຍມັນຍ້າຍບໍ່ໄດ້ພີ່ນ້ອງເອີຍ. ມື້ນີ້ກະບໍ່ໄດ້ໄປໂຮງຮຽນ, ມື້ນີ້ເພິ່ນກະ ຄູເພິ່ນກະພັກຊົດເຊີຍໃຫ້. ເພິ່ນວ່າເນາະ ມີຄອມເມັນນີ້ ເພິ່ນວ່າ ສະຫຼຸບລະຜົວຢູ່ລ້ຽງລູກ ໃຫ້ເມຍໄປທຳງານ. ມັນບໍ່ແມ່ນວ່າໃຫ້ຜົວລ້ຽງລູກພີ່ນ້ອງ, ງານນັ້ນມັນຍັງບໍ່ທັນໄດ້ມີ ງານຜູ້ຊາຍເນາະ. ງານທີ່ອ້ນຈະໄປເຮັດກັບບ່າວເຕ້ນະ ເຂົາເອົາຄົນແລ້ວ ກະເລີຍອັນບໍ່ໄດ້ ບ່າວເຕ້ກະເລີຍບໍ່ໄດ້ໄປ. ທີ່ອ້ນໄປນີ້ເນາະພີ່ນ້ອງ ຄືອ້ນໄປກ່ອນພີ່ນ້ອງ. ຖ້າວ່າມື້ໃດມື້ໜຶ່ງມີວຽກ ຫຼືວ່າມີງານເຮັດຜູ້ຊາຍຫັ້ນນະ ໃຫ້ບ່າວເຕ້ໄປນຳຫຼັງ, ອໍໂຕ້ກໍຢູ່ນຳປ້າຢູ່ນຳຍ່າພີ່ນ້ອງເອີຍ. ບ່າວເຕ້ນະຍັງບໍ່ມີງານ ໃຫ້ເຂົ້າໃຈເດີພີ່ນ້ອງເດີ, ຍັງບໍ່ທັນໄດ້ມີງານຜູ້ຊາຍ. ອ້ນນະໄປກ່ອນ, ອ້ນຊິໄປກ່ອນແລ້ວ ຖ້າວ່າມີງານທີ່ເພິ່ນຮັບເອົາຜູ້ຊາຍແຫຼະ ຊິໃຫ້ບ່າວເຕ້ນຳໄປນຳຫຼັງເດີພີ່ນ້ອງເດີ. ເພາະມັນຍັງບໍ່ມີງານ, ຖ້າວ່າມັນມີງານ ເຮົາກໍຊິໄປພ້ອມກັນ. ມີງານ ເຂົາເຈົ້າຮັບເອົາຜູ້ຊາຍນຳເດີ ຈັ່ງຊີ້ນະ, ເຮົາກໍຊິໄປພ້ອມກັນເລີຍ. ອັນນີ້ມັນບໍ່ມີພີ່ນ້ອງເອີຍ, ເຂົາຢາກໄດ້ແຕ່ຜູ້ຍິງ. FC ເພິ່ນນີ້ເພິ່ນກໍຄອມເມັນມາອີກວ່າ ຢ່າກິນແຕ່ເຫຼົ້າເບຍ ເພາະສິ່ງສັກສິດກະບໍ່ຢາກໃຫ້ເຮົາກິນ ຈົນເພື່ອອອກເປັນສິນຫ້າ ໃຫ້ນັບຖືລະວັງປາກ ງົດການພິຈາລະນາບໍ ພິຈາລະນາໄດ້ ກະກິນນາງ ນາງ ຍັງອ່ານບໍ່ອອກເນາະ ໂຕມັນຕິດກັນ ອ່ານບໍ່ອອກພີ່ນ້ອງ. ບອກກໍບໍ່ຟັງ ກະຊິບອກບ່ອຍໆນີ້ລະ ເພາະຫວັງດີຈ້າ. ອັນນີ້ກໍຂອບຄຸນຫຼາຍໆເດີທີ່ຫວັງດີ. ເຮົາກໍບໍ່ແມ່ນວ່າເມົາແລ້ວເຮົາຊິເຂົ້າວັດເຂົ້າວາເນາະ. ເວລາເຮົາກິນເຫຼົ້າກິນເບຍ ເຮົາກໍບໍ່ໄດ້ເຂົ້າວັດພີ່ນ້ອງ. ໂຕນີ້ຂອບໃຈຄືຄວາມຫວັງດີ. ສະບາຍດີພີ່ນ້ອງ ສະບາຍດີ. ນ້ອງອ້ນກັບບ່າວເຕ້ ມີມຸມມອງໃນການລ້ຽງອໍໂຕ້ຄົນລະມຸມ ແຕ່ໂດຍລວມແລ້ວເປັນເລື່ອງທີ່ຫຍັງ ທີ່ມາກອີກຄົນໜຶ່ງເອົາໃຈໃສ່ມາກ ອີກຄົນໜຶ່ງເອົາໃຈໃສ່ ແຕ່ສອນໃຫ້ລູກແຂງແຮງ. ເຈົ້າອໍໂຕ້ສະຫຼາດ. ເພິ່ນຄວາມໝາຍກັບນ້ອງບອນ ຄວາມໝາຍຂອງເພິ່ນເນາະ ອ້ນກໍບໍ່ເຂົ້າໃຈເພິ່ນພີ່ນ້ອງເອີຍ. ລູກນະ ສຳລັບອ້ນນະ ອ້ນຮັກເບິດສອງພີ່ນ້ອງ ຕ່າງແຕ່ວ່າຜູ້ໃຫຍ່ເຮົາກໍຊິ ຄວາມໝາຍວ່າຫຍັງ ຮັກໄປອີກແບບໜຶ່ງ. ພີ່ຕາຕາ ຄອມເມັນ ເພິ່ນຄອມເມັນມາຫຼາຍເນາະ ຕ່າງໆນານາພີ່ນ້ອງ. ຕ່າງຄົນຕ່າງເນາະ ມຸມມອງ ແຕ່ວ່າເຮັດດີສຸດແຫຼະ ຫານົມ ຫາວຽກຫາງານ ຊື້ນົມໃຫ້ຄອບຄົວ ຂະໜາດ ມີອັນ FC ຄອມເມັນຫຼາຍ ເພິ່ນວ່າ ທຳໄມໄດ້ເຍອະຈັງ ຄົນໄທຍັງໄມ່ໄດ້ຂະໜາດນີ້ເລີຍ ງົງໆ ຄ່າແຮງ. ແຕ່ກໍມີຄົນຕອບວ່າ ດຽວນີ້ຄ່າແຮງ 14,000 15,000 ທັງນັ້ນຄ່າ ເພິ່ນວ່າ. ນີ້ມີຄອມເມັນ ຖ້າບ່າວເຕ້ຍັງໄມ່ໄປ ທຳໄມໄມ່ໃຫ້ຢູ່ກັບນ້ອງບອນ ເຫັນນ້ອງແກ່ຕົວ ເຫັນແກ່ຕົວນະ ໃຫ້ພໍ່ມາດູແລນ້ອງ ແຕ່ກັບໃຫ້ແມ່ຈີດດູແລຫຼານ ທັງຫຼານຄົນຢູ່ບ້ານ ໄຫນຈະທຳກັບຂ້າວ ຊັກຜ້າ ອະໄລຫຼາຍໆຢ່າງຄົນດຽວທີ່ບ້ານ ແຕ່ກັບໃຫ້ພໍ່ມາຢູ່ກັບລູກຕົວເອງ. ທີນີ້ຢ່າບອກນະວ່າລັກແມ່ ພໍ່ຕົງຂ້າມກັບການກະທຳ ເພິ່ນວ່າເນາະ ພີ່ນ້ອງເນາະ. ຈັກຊິວ່າຈັ່ງໃດພີ່ນ້ອງ ເພາະວ່າຢູ່ບ້ານ ແມ່ຈີດຢູ່ບ້ານນະ ແມ່ຈີດຈະມີນ້ອງນ້ຳເພັດ ນ້ອງໄຂ່ມຸກເນາະ ພີ່ນ້ອງເນາະ ລ້ຽງຊ່ອຍ ເອົາຊ່ອຍ ວ່າຊີ້ນະ. ຕອນກາງເວັນນະ ມັນບໍ່ອຶດພີ່ນ້ອງ ຄົນທີ່ມາເອົາຊ່ອຍອັນແມ່ຈີດນະນະ ຄົນໃນກາງບ້ານນັ້ນນະ ເຂົາຜູ້ນັ້ນອຸ້ມໄປຫຼິ້ນ ຜູ້ນີ້ອຸ້ມໄປຫຼິ້ນ ເດັກນ້ອຍພີ່ນ້ອງໃນຫັ້ນແຫຼະ ແລ້ວພີ່ນ້ອງເນາະ ອ້ອມຂ້າງອ້ອມແອວຢູ່ໃນຫັ້ນນະ. ຄືບ່າວເຕ້ນີ້ກໍຕ້ອງໄປເຮັດວຽກເນາະ ເລື່ອງຄອບຄົວເຮົາຄຸຍກັນແລ້ວເນາະ ພີ່ນ້ອງ ເຮົາຄຸຍກັນແລ້ວກັບພໍ່ກັບແມ່ວ່າ ພໍ່ແມ່ໂອເຄບໍ່ ພໍ່ແມ່ຫຼືວ່າບໍ່ໂອເຄ ບໍ່ໂອເຄກໍບໍ່ເປັນຫຍັງ ອ້ນກໍວ່ານີ້ ເຮົາກໍຊິບໍ່ໄດ້ໄປເຮັດງານ ອ້ນວ່າບໍ່ໄດ້ເປັນຫຍັງ ເພາະວ່າຕື່ນເຊົ້າມາປຶບເນາະ ພໍ່ເພິ່ນກໍຈະເຂົ້າປ່າເຂົ້າດົງ ພໍ່ແອພີ່ນ້ອງ ລາວຢູ່ແຕ່ປ່າແຕ່ດົງ ລາວໄປໃສ່ແຫ້ວ ປີນພູປີນຜາ ຈັ່ງຊີ້ນະ. ແມ່ຈີດກໍລ້ຽງຫຼານສອງຄົນ ແລ້ວກໍບາງທີໃບບຸນກໍໄປຫຼິ້ນນຳເດັກນ້ອຍໃນກາງບ້ານຫັ້ນແຫຼະພີ່ນ້ອງ. ໃບບຸນລາວໃຫຍ່ແລ້ວ ໃບບຸນລາວຊິເຂົ້າ 3 ປີແລ້ວ. ນີ້ເພິ່ນກໍເວົ້າມາ ຄອມເມັນມາຕາມນັ້ນ. ເຫັນອົ້ນເຄີຍບອກວ່າຜົວລັກລູກນາງ. ຈັກຊິໃຫ້ອົ້ນວ່າແນວໃດເນາະພີ່ນ້ອງເນາະ. ເລື່ອງຮັກມັນກໍຮັກບໍ່ຄືກັນເນາະພີ່ນ້ອງເນາະ. ເລື່ອງຮັກຢ່າຊິວ່າຮັກບໍ່ຄືກັນ. ເອົ້າ ອໍໂຕ້ລາວກໍຮັກໃນແບບທີ່ວ່າມັນຍັງເລັກຍັງນ້ອຍ ກັບໜຶ່ງມາອໍໂຕ້ເປັນລູກລາວ. ອັນນີ້ອົ້ນຊິເວົ້າຕົງໆ ຖ້າບອນນະບໍ່ແມ່ນລູກລາວເນາະພີ່ນ້ອງເນາະ ລາວກໍຊິຮັກແບບເອັນດູ ຫຼືວ່າແບບໃດ ອົ້ນກໍບໍ່ເຂົ້າໃຈ. ຂ້ອຍກໍຖາມລາວວ່າຮັກບໍ່ ລາວກໍຮັກ ລາວວ່າ ບໍ່ແມ່ນເວົ້າເອົາໜ້າບໍ່. ແຕ່ການກະທຳທີ່ຜົວເມຍເຮົາຢູ່ນຳກັນ ເຮົາກໍເຫັນເນາະ. ອົ້ນກໍເຫັນຜົວຊັກເສື້ອຜ້າໃຫ້ນ້ອງບອນ ຕາກເສື້ອຜ້າໃຫ້ນ້ອງບອນ ຊື້ຂະຕົ້ມຂະໜົມ ຄັນນ້ອງອໍໂຕ້ໄດ້ກິນ ນ້ອງບອນກໍໄດ້ກິນນະ. ເລື່ອງຂອງເລື່ອງເຮົາອະ ທີ່ເຮົາເຫັນນັ້ນ ລາວກໍບໍ່ເຫັນແກ່ໂຕກັບລູກເຮົາ ເຮົາກໍໂອເຄພີ່ນ້ອງ. ຄືຕອນເຊົ້າຕື່ນມາເນາະ ບາງທີນະ ອົດນອນຕື່ນສວຍ ບ່າວເຕ້ລາວເປັນຄົນລຸກໜຶ້ງເຂົ້າໜຶ້ງນ້ຳ ອັນນີ້ ໜຶ້ງເຂົ້າໜຶ້ງນ້ຳ ທອດປູທອດປາ ທອດໄຂ່ໃຫ້ລູກຂ້ອຍໄປກິນໂຮງຮຽນ ໄປສົ່ງໄປຮັບລູກຂ້ອຍ ອັນນີ້ເນາະ. ອັນນີ້ຄອບຄົວເຮົາຢູ່ນຳກັນພີ່ນ້ອງເອີຍ ເຮົາຮູ້ເຮົາເຫັນໝົດພີ່ນ້ອງ. ແຕ່ວ່າຄົນອື່ນເຂົາບໍ່ໄດ້ມາ ເຫັນແຄ່ເຮົາແຄ່ 10 ນາທີ ຕີຄວາມໝາຍອອກມາສັກຕະຍາວເລີຍ. ເຈົ້າລອງເບິ່ງເດີ ເຈົ້າລອງເບິ່ງ ຜູ້ໃດອັນມີລູກຕິດແລ້ວໄປເອົາຜົວນະ ຫຼືວ່າໄປເອົາເມຍນະ ຄັນເຂົາເຮັດນຳລູກໂຕປານນີ້ນະ ບໍ່ມີດອກພີ່ນ້ອງເອີຍ ອົ້ນວ່າ. ງານທີ່ເຮົາຈະໄປເຮັດນະ ບາງທີ FC ວ່າ ມັນໄດ້ໜ້ອຍ ໄດ້ຄືໄດ້ຫຼາຍແທ້ພີ່ນ້ອງ. ມັນເປັນລົງເດືອນໜຶ່ງ 14,000 ນະ ເຮັດແຕ່ 7 ໂມງເຊົ້າຫາ 7 ໂມງແລງ. ງານທີ່ເຮົາຊິໄປເຮັດເນາະພີ່ນ້ອງເນາະ. ບາງຄົນກໍຕີຄວາມໄປຕ່າງໆນານາ ເວົ້າຄືເລື່ອງອັນນີ້ແຫຼະ ເລື່ອງອັນບ່າວເຕ້ກັບນ້ອງບອນນີ້ ອົ້ນບໍ່ຢາກໃຫ້ ອົ້ນບໍ່ຢາກອອກມາຕອບຫຼາຍເທື່ອແຫຼະ ແຕ່ກໍມີ FC ເຂົ້າມາເວົ້າຫຼາຍໆເນາະພີ່ນ້ອງເນາະ. ມັນກໍເລີຍຢາກໃຫ້ເຮົາຕອບຫັ້ນນະ ມັນກໍເລີຍຢາກເວົ້າອີກ ເພາະວ່າອົ້ນກໍຊິບໍ່ຢາກເວົ້າແລ້ວ. ເປັນຫຍັງບ່າວເຕ້ຄືບໍ່ຢູ່ນຳອັນນ້ອງບອນ? ເປັນຫຍັງຄືເອົາລູກເຂົ້າມາອັນຢູ່ພີ້? ບ່າວເຕ້ລາວກໍຊິໄປທຳງານຄືກັນ ໃຫ້ເຂົ້າໃຈ. ທີ່ເອົານ້ອງບອນ ເອົາອໍໂຕ້ເຂົ້າມານີ້ ຢາກໃຫ້ອໍໂຕ້ນັ້ນລຶ້ງກັບຍ່າກັບປ້າ ພີ່ນ້ອງເອີຍ. ຫຼັງຈາກທີ່ລາວລຶ້ງລາວນັ້ນລະ ຜົວເມຍເຮົາໄປທຳງານງ່າຍ ທຳງານສະບາຍ ລູກເຮົາມັນຈຶ່ງບໍ່ໄດ້ໄຫ້ເນາະ ພີ່ນ້ອງເນາະ ເຂົ້າໃຈສາເຫດນະ. ຄືໄປນີ້ກໍຄືອົ້ນນະໄປກ່ອນ ບ່າວເຕ້ໄປນຳຫຼັງ. ອົ້ນກໍຍັງບອກຢູ່ວ່າ ອົ້ນນະໄປກ່ອນ ບ່າວເຕ້ໄປນຳຫຼັງເນາະ ໃຫ້ເຂົ້າໃຈ. ອ້າວ ອັນຜົວຄືອັນລ້ຽງລູກຢູ່ເຮືອນ ຄືໃຫ້ເມຍໄປທຳງານ ຄືໃຫ້ເມຍໄປຫາເງິນ ໄປນຳກັນພີ່ນ້ອງ. ແຕ່ອົ້ນນະໄປກ່ອນເດີພີ່ນ້ອງເດີ ໃຫ້ເຂົ້າໃຈ. ອົ້ນນະໄປກ່ອນ ຖ້າອົ້ນໄດ້ງານໄດ້ຫຍັງແລ້ວ ບ່າວເຕ້ກໍໄປນຳຫຼັງ ໃຫ້ເຂົ້າໃຈແບບນັ້ນ. ໂອເຄພີ່ນ້ອງເອີຍ ໄປກ່ອນເດີພີ່ນ້ອງເດີ.